ଇଟାକେ ଦେଖ, ଇଟାକେ ଦେଖ। मुला रे, मुला रे बेटा, मुला। पैसा तो दे दिया ना, ପଏସା ଦେଲୁ ନା କାଞ୍ଜେ? दिया। वीडियो दिखाऊं अभी खोल के? रुको, ଦେଲୁ ନା କାଞ୍ଜେ? ହଁ, ଦେଇଛେ। କେତେ ଟଙ୍କା ଦେଲୁ? 100 ଟଙ୍କା। अरे, 100 रुपया तुमको दिया अभी। अभी इधर। ଏ, ରୋ, ରୋ, ରୋ। ବାବୁ, ନମସ୍କାର, ନମସ୍କାର। ବୋଲେ ଦା। ତାଙ୍କୁ ଧରିଛି, ତାମାନେ ବି ଧରିନେ କହୁଛନ୍ତି। ରୋ, ଏ, ରୋ। କହୁଛନ୍ତି। ଏ, ତୁଇ ଚୁପ୍ କର। ଭିଡିଓ ପଏସା ଦିଆଯାଇଛି ଆର୍ ଭୁରକୁଟି କରୁଛନ୍, ଭିତରକେ ମୋବାଇଲ ନେବାର, ଜୁମ୍ କରିକି ଦେଖ। ଏ, ନାଇଁ, ନାଇଁ, ଭିଡିଓ ଦେଖ। ଇ ଭିଡିଓ ଛାଡ଼ମି, ପଏସା ନେଇକରି ଛୁଚା ମାରିଲେ ଟାଇମ ପାସ୍ କରୁଛ, ମୋବାଇଲ ଧର, ଦେଖ। ଧର, ଭିଡିଓ ଦେଖ, ଇ ଭିଡିଓ ପୋଷ୍ଟ ହେବା, ଛୁଚା ମାରିଲେ 100 ଟଙ୍କା ନେଇକରି ଭୁରକୁଟି କରୁଛ। ଦିଅ, ଟିକେ ଦିଅ। କମ୍ ହଉଛନ୍ ପଏସା ଚିହ୍ନି କରି। ତମର ଏ ଦୁଇଟା ଟିକେଟ ରହିଲେ କେତେ ଟାଇମ ପାସ୍ ହେବା ଦେଖୁ ତ। अरे, 100 रुपया के लिए टाइम बर्बाद कर रहे हो हमारा। 100 ଟଙ୍କା ଲାଗି ଟାଇମ ବରବାଦ କରୁଛ। ତମର ମ୍ୟାନେଜର କେଟା କଥା ହେଇଦେମି। ଭୁରକୁଟି। ଆରେ ଶୁଣ ଭାଇ, ତମେ ସେ ତୋੜ ମାରଲା ଭିଡିଓ ଦେଖା, ଭିଡିଓ ଦେଖା। ମୁଇଁ ତ ଧରିନି ନା, ମୁଇଁ ତ କନଫର୍ମ ଅଛି, ପଇସା ନାଇଁ। ଆଜ୍ଞା, ମୁଇଁ କହେମି ନା। ଠିକ ଅଛି ତ। 100 ଟଙ୍କା ଲାଗି ଟାଇମ ପାସ୍ ମୁଇଁ ନି କରେ ସୋଚ, ନିଜର ହକ୍ ଥିଲେ ମୁଇଁ ଚୁପ୍ ନି ପଡ଼େ, ଯେହେତୁ। ଚାଲ।